Yaw le gyaw, yaw le gyaw. Ra gaw zu ya. Okay. Tu, tu, tu. Oh, byen bai la ke. Taw, ai ra gaw taw. Seng dan du. မူကြိုကျောင်း မလေးကြီး ကူညီပဲကလေ။ ဟေး ဟေး ယောလေတော့ တူတူ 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 ဟေး ဟေး ဟမယောလေတော့လေ အို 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 ကရန် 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 ကဲ ရကောကြည့်ကြမ အဲ ပိုင် ရှမလာလို့မ ဟေး ကဲ ဆန္ဒဒုံကြည့်ကြောပရာ ကကဲ ဟေး ရကောကြည့်ကြောလေ ဟေး အိုး ကျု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  ဝါ အိုး ဟေး Okay မိုက်ပဲ မိုက်ပဲ ယောလေတော့။